ເປີດຄົວຊາກຸຣາ ມື້ນີ້ເປີດຄລິບດ້ວຍການຂອບຄຸນລູກຄ້າ ເພາະວ່າເຮົາໄດ້ຮັບອໍເດີເຂົ້າກ່ອງມາທັງໝົດ 80 ກ່ອງ. ຄລິບນີ້ອາດຊິຍາວແດ່. ສຳລັບເມນູທີ່ລູກຄ້າຂໍມາ ເປັນກ່ອງລະສອງເມນູ. 40 ກ່ອງແລກຊິເປັນເມນູໝູຜັດພິກຫຍວກ ບວກກະເພົາໝູສັບໄຂ່ດາວ. ສຳລັບ 40 ກ່ອງທີ່ເຫຼືອ ຊິເປັນໝູສັບຂົ້ວພິກເກືອ ບວກຄະນ້າໝູຊິ້ນໄຂ່ດາວ. ຕອນນີ້ແມ່ຄົວຈຸ້ມກຳລັງຕຽມກ່ອງ, ດຽວຊິພາເຂົ້າໄປໃນຄົວ. ສ່ວນແມ່ຄົວຕາກຳລັງເຮັດໝູສັບຂົ້ວພິກເກືອ. ຫັນມາທາງແມ່ຄົວນຸ່ງນິດກຳລັງຜັດພິກຫຍວກໝູຊິ້ນ. ແມ່ຄົວຕາພ້ອມຊິປຸງແລ້ວ. ທີ່ເຫັນໃສ່ຢູ່ນີ້ກໍຄືຜົງນົວ ແລ້ວກະນ້ຳຕານກັບລົດດີ ຕາມດ້ວຍພິກໄທ. ຫຼັງຈາກນັ້ນເຮົາກະໂຄເລໂຄເລໃຫ້ມັນເຂົ້າກັນ. ຫັນມາທາງແມ່ຄົວນຸ່ງນິດ, ຕອນນີ້ໝູກະໃກ້ສຸກແລ້ວ, ພ້ອມຊິໃສ່ຜັກລົງໄປ. ຜັກທີ່ໃສ່ລົງໄປກະມີພິກຫຍວກ ແຄຣອດ ຫົວຫອມ. ຫຼັງຈາກນັ້ນເຮົາກະໂຄເລໂຄເລຄືເກົ່ານັ້ນລະ. ແມ່ຄົວຕາບອກວ່າພ້ອມຊິໃສ່ກະທຽມຈຽວກັບພິກຫັ້ນລົງໄປແລ້ວ, ພ້ອມກັບໃສ່ແຄຣອດເພີ່ມສີສັນໃຫ້ມັນໜ້າກິນ, ເພີ່ມຄວາມຫອມດ້ວຍຫອມຊອຍ. ຫຼັງຈາກໃສ່ທຸກຢ່າງລົງໄປແລ້ວ ເຮົາກະໂຄເລໂຄເລໃຫ້ເຄື່ອງມັນເຂົ້າກັນ. ຝັ່ງແມ່ຄົວນຸ່ງນິດ ອາຫານສຸກແລ້ວ ພ້ອມເທລົງກະລະມັງ. ຝັ່ງແມ່ຄົວຕາກະບໍ່ນ້ອຍໜ້າ, ເພິ່ນບອກວ່າເພິ່ນກະເສັດແລ້ວຄືກັນ, ພ້ອມເທໃສ່ໝໍ້ໂລ. ນີ້ກະຄືເມນູໝູສັບຂົ້ວພິກເກືອ. ບັດນີ້ຊິພາແລ່ນອອກໄປເບິ່ງແມ່ຄົວຈຸ້ມ, ເພິ່ນກຳລັງຕົກແຕ່ງໃບສະຫຼັດກັບດອກກ້ວຍໄມ້ ເພື່ອເພີ່ມຄວາມສວຍງາມວ່າຊັ້ນ. ເພິ່ນວ່າມັນຫຼາຍ 80 ກ່ອງເຮັດບໍ່ທັນ, ໃຫ້ໄປເອີ້ນແມ່ຄົວຕັກມາຊ່ອຍແດ່. ຕອນນີ້ແມ່ຄົວຕັກຫຼັງຈາກສົ່ງຂອງກັບຄືນມາ ກະໄດ້ມາຊ່ອຍແມ່ຄົວຈຸ້ມຈັດກ່ອງ. ຕອນນີ້ກະໃກ້ເວລາທີ່ລູກຄ້ານັດສົ່ງແລ້ວ, ແມ່ຄົວຈຸ້ມກະໄດ້ຕັກອາຫານລົງກ່ອງທີລະເມນູ. ທາງຮ້ານຂອງເຮົາກະໄດ້ໃຊ້ກ່ອງຢ່າງດີ, ສາມາດເອົາເຂົ້າໄມໂຄຣເວຟໄດ້ພ້ອມ. ຕອນນີ້ແມ່ຄົວຈຸ້ມກະເລີ່ມຕັກເມນູທີສອງລົງແລ້ວ, ຕ່າງຄົນກະຕ່າງຟ້າວຢ້ານມັນບໍ່ທັນ. ສ່ວນເຂົ້າເຈົ້າກຳລັງທະຍອຍຕັກລົງ, ລູກຄ້າໄດ້ຂໍໄຂ່ດາວທຸກກ່ອງ. ສຳລັບໄຂ່ດາວ ທາງຮ້ານໃຊ້ແມ່ພິມທອດທີລະສີ່ໜ່ວຍ, ຖ້າທອດທີລະໜ່ວຍມັນສີບໍ່ທັນ. ໜ້າຕາຂອງໄຂ່ດາວເຮົາກະຊິງາມປະມານນີ້ເລີຍ, ໜ່ວຍໃດບໍ່ງາມກະຄັດອອກ ເອົາໄວ້ໃຫ້ແມ່ຄົວກິນ. ຕອນນີ້ແມ່ຄົວຈຸ້ມກັບແມ່ຄົວນຸ່ງນິດກຳລັງທະຍອຍຕັກໄຂ່ດາວໃສ່. ເບິ່ງເວລາແລ້ວຄືເປັນຕາສີບໍ່ທັນ, ກະໄດ້ໂທຫາແມ່ຄົວຮັບຈອບພິເສດ, ນັ້ນກະຄືແມ່ຄົວອ້ອຍ, ເພິ່ນຂາຍລອດຕະລີຢູ່ຕະຫຼາດສົດ. ຕອນນີ້ເຮົາກະຕັກລົງກ່ອງຈົນຄົບແລ້ວ. ຂັ້ນຕອນຕໍ່ໄປກະຄືການປິດຝາ ພ້ອມກັບເດີນເຊັກຄວາມລຽບຮ້ອຍຂອງແຕ່ລະກ່ອງວ່າໃສ່ຄົບບໍ່. ຕອນນີ້ແມ່ຄົວທຸກຄົນທີ່ຢູ່ໃນຄົວໄດ້ແລ່ນອອກມາຊ່ອຍກັນ. ສ່ວນກ່ອງໃດທີ່ມັນໄດ້ໜ້ອຍ ເຮົາກະໃຫ້ແມ່ຄົວເຂົ້າໄປຜັດເພີ່ມ. ແມ່ຄົວນຸ່ງນິດກຳລັງທະຍອຍປິດຝາ ພ້ອມໃສ່ພິກນ້ຳປາລົງໄປທຸກກ່ອງ. ໜ້າຕາແຕ່ລະກ່ອງກະຊິເປັນປະມານນີ້. ແຕ່ລະກ່ອງມີສອງເມນູພ້ອມໄຂ່ດາວ. ຜູ້ໃດສົນໃຈສັ່ງໄດ້ເດີ, ເຮົາຂາຍບໍ່ແພງ, ພຽງກ່ອງລະ 50 ບາດເທົ່ານັ້ນ. ລູກຄ້າສາມາດເລືອກເມນູມາໄດ້ເລີຍ. ຕອນນີ້ເຮົາກະຊິພ້ອມອອກໄປສົ່ງແລ້ວ. ແມ່ຄົວຮ້ານຂ້ອຍມີແຕ່ຜູ້ງາມໆ, ພາກັນໃສ່ຫູກະຕ່າຍພ້ອມ. ອັນນີ້ລູກຄ້າກະໄດ້ຂໍບິນເງິນສົດພ້ອມ. ພະນັກງານກະກຳລັງເລັ່ງຂົນຂຶ້ນລົດ, ຕ່າງຄົນກະຕ່າງຊ່ອຍກັນ. ຢາກຮູ້ວ່າອາຫານຮ້ານຂ້ອຍແຊບຫຼືບໍ່ແຊບ ກະເບິ່ງຈາກຫຸ່ນແມ່ຄົວຂ້ອຍໂລດ. ສວຍແຊບທຸກຢ່າງແນ່ນອນ. ເລື່ອງຄວາມສວຍຄວາມແຊບຕ້ອງຍົກໃຫ້ແມ່ຄົວຊາກຸຣະ. ບໍ່ມີຄົນຍ້ອງກະຍ້ອງກັນເອງ.